ትንቢተ ዘካርያስ ነቢይ ምዕራፍ 1። ወበካልእ ዓመተ መንግሥቱ ለዳርዮስ በሳምን ወርኅ ኮነ ቃለ እግዚአብሔር ኀበ ዘካርያስ ወልደ በራክዩ ወልደ ሀዶ ነቢይ እንዘ ይብል፦ ተምዐ እግዚአብሔር ላዕለ አበዊክሙ ዐቢየ መዓተ ወበሎሙ ከመዝ ይቤ እግዚአብሔር ዘኵሎ ይመልክ፦ ተመየጡ ኀቤየ አነኒ እትመየጥ ኀቤክሙ ወኢትኩኑ ከመ አበዊክሙ እለ ገሠጽዎሙ ነቢያት ቀደምት ወይቤልዎሙ ከመዝ ይቤ እግዚአብሔር ዘኵሎ ይመልክ፦ ተመየጡ እምፍኖትክሙ እኩይ ወእምእከየ ምግባሪክሙ ወአበዩ ሰሚዖትየ ይቤ እግዚአብሔር ዘኵሎ ይመልክ። አይቴኑ አበዊክሙ ወነቢያትክሙ ርእዩ እመ ሀለዉ ይእዜ ወይእዜኒአ ተወከፉ ቃልየ ወሕግየ ኵሎ ዘአዘዝኩ በመንፈስየ ለአግብርትየ ነቢያት ቀደምት እለ ረከብዎሙ ለአበዊክሙ ወተሰጥውዎሙ ወይቤሉ በከመ ነበበ እግዚአብሔር ዘኵሎ ይመልክ ከመ ይግበር ላዕሌነ በከመ ፍናዊነ ወበከመ ጌጋይነ ከማሁ ይግበር ለነ። አመ 24 ለወርኃ ሳባጥ ዓመተ ሡዑ ለጽልመት በካልእ ዓመተ መንግሥቱ ለዳርዮስ ኮነ ቃለ እግዚአብሔር ኀበ ዘካርያስ ወልደ በራክዩ ወልደ ሀዶ ነቢይ ወይቤ፦ ርኢኩ በሌሊት ብእሴ ዘይጼዐን ዲበ ፈረስ ቀይሕ ወይቀውም ማእከለ ክልኤ አዕዋም ዘአዲሰም ዘቦ ጽላሎት ወድኅሬሁ አፍራስ ቀይሓን ወጸሊማን ወኰሳኵሳን ወጽዕድዋን። ወእቤሎ ምንትኑ እሉ እግዚኦ? ወይቤለኒ መልአክ ዘይትናገረኒ አነ እነግረከ ከመ ምንት ዝንቱ። ወተሰጥወኒ ብእሲ ዘይቀውም ማእከለ ክልኤ አዕዋም ዘአዲሸም ማእከለ አድባር ወይቤለኒ እሉ እሙንቱ እለ ፈነዎሙ እግዚአብሔር ይዑድዋ ለምድር። ወተሰጥውዎ ለመልአከ እግዚአብሔር ዘይቀውም ማእከለ ክልኤ አዕዋም ዘአዲሸም ወይቤሉ ዖድነ ኵላ ምድር። ወናሁ ኵላ ምድር ትነብር ወታረምም። ወተሰጥወ መልአከ እግዚአብሔር ወይቤ እግዚኦ ዘኵሎ ትመልክ እስከ ማእዜኑ ኢትሠሀላ ለኢየሩሳሌም ወለአህጉረ ይሁዳ ዘአስተትካ እምዘ70 ዓም? ወተሰጥዎ እግዚአብሔር ለዝኩ መልአክ ዘይትናገረኒ ቃለ ሠናየ ወነገረ ፍሥሐ። ወይቤለኒ ዝኩ መልአክ ዘይትናገረኒ ክላሕ ወበል ከመዝ ይቤ እግዚአብሔር ዘኵሎ ይመልክ፦ ቀኒአ ቀናእኩ ላዕለ ኢየሩሳሌም ወላዕለ ይሁዳ ዐቢየ ቅንአተ ወተማዕኩ ዐቢየ መዓተ ላዕለ አሕዛብ እለ ተቃወሙ። ወሶበ አነ ተማዕኩ ኅዳጠ እሙንቱሰ ወሰኩ እኪተ በዲበ እኪት። በእንተ ዝንቱ ከመዝ ይቤ እግዚአብሔር፦ እትመየጣ ለኢየሩሳሌም በምሕረት ወይትሐነጽ ቤትየ ይቤ እግዚአብሔር ዘኵሎ ይመልክ ወእሣርር መሠረታ ለኢየሩሳሌም። ወዓዲ ይቤለኒ ዝኩ መልአክ ዘይትናገረኒ ክላሕ ወበል ከመዝ ይቤ እግዚአብሔር ዘኵሎ ይመልክ፦ ዓዲ ትትከዐው ሠናይት ውስተ አህጉር ወይሴሐላ እግዚአብሔር ለጽዮን ወዓዲ የሐርያ ለኢየሩሳሌም። ወካዕበ አንሣእኩ አዕይንትየ ወርኢኩ አርባዕተ አቅርንተ። ወእቤሎ ለዝኩ መልአክ ዘይትናገረኒ ምንትኑ ዝንቱ እግዚእየ? ወይቤለኒ እሉ አቅርንት እለ ይዘርውዎሙ ለይሁዳ ወለእስራኤል ወለኢየሩሳሌም። ወካዕበ አርአየኒ እግዚአብሔር አርባዕተ ጸረብተ። ወእቤሎ ምንተ ይገብሩ መጽኡ እሉ? ወይቤለኒ መጽኡ እስመ ከፍኡ እሉ አቅርንት እለ ይዘርውዎሙ ለይሁዳ ወለእስራኤል ወአልቦ ዘአንሥአ ርእሶ እምኔሆሙ። መጽኡ ከመ ያግብእዎሙ ውስተ እደዊሆሙ። እሉ እንከ አርባዕቱ አቅርንት አሕዛብ እሙንቱ እለ አንሥኡ ቀርኖሙ ይዝርውዋ ለምድረ እግዚአብሔር።